ଖରସେଲ ଗାଁ, ପତରାପାଲି, ମୁରିବାହାଲ ବ୍ଲକ। ହଁ, ହଁ। ମୋର୍ କାମ୍ ଆର୍ କାଣା, ମୋର୍ ଯେନ୍ଟା ନିକେ ବଜା ବୁଜି କରସି, ମୋର୍ କଲାକେ ଆର୍ କେନେ ଛାଡ଼ମି? ମୁଇଁ ବଇଁଶୀ, ଖଜନି, ଘୁଡ଼କା ସବୁ ବଜେଇକରି ଲୋକମାନକେ ଖୁସି କରସି। ଖୁସି ମଜାରେ ଲୋକ୍ ମତେ 10, 20 ଯାହା ଦେସନ୍, ମୋର୍ ପେଟ୍ ଚଲାସି। ମୁଟେ ଦେଖେଇ ନି ପାରେ ଜନମରୁ। ଏନ୍ତା ବଜେଇ ଗାନା ଫାନା ଗେଇକରି, ବଜେଇ କରି ସବୁ ନିକେ କଲାରେ ଚଲସି ଆରୁ। ଛୁଆ ଦୁଇଟା। ଜମି ଏକଡ଼େ ହେବା। ଆଜି ଇଟା ମେଡିକାଲ ଆଡ଼େ ଟିକେ ଡକ୍ଟର ଟିକେ ଦେଖାମି ବୋଲିକରି ଇଟା ନିକେ ବାବୁକେ ବି ଚାଲ୍ ବଇନି ଆର୍ ବୁଲାବୁଲି କିନି କର୍ମା ଆର୍ ପଲେଇ ଆଏମା ବଇନି, ପଲେଇ ଆସ୍ନୁ। ସରକାରୀ ସୁବିଧା ବୋଇଲେ ଏନ୍ତା ଚଉଲ୍ 5 କିଲୋ ମିଲୁଛେ, ଭତ୍ତା ମିଲୁଛେ ଆମକେ। ଆର୍ ଘର୍ ଗୁଟେ ମିଲିଛେ। ହେତ୍କି ତ ଚଲି ନି ହେବାର୍ ନା, ହେଥିର୍ ଲାଗି ତ ଏନ୍ତା କିନ୍ଦ୍ରା ବୋଇଲେ ଚଲୁଛନ୍, ନି ଚଲି ହେବାର୍ ବୋଲିକରି ତ। ସରକାରକେ ଆର୍ କାଣା କର୍ମା? ସରକାର ଆମର୍ ଉନ୍ନତି କେନ୍ତା କରି ଆମର୍ ଛୁଆ ପିଲାକେ ବଡ଼୍ କରି ବଢ଼େଇ କରି ମାନେ କେନ୍ ଚଲେଇ ପାର୍ମି, ନିକେ ଉନ୍ନତି ହେଟା ମୋର୍ ତ ଚାହବାର୍ ଅଛେ ଆରୁ।